ለመካትብ ለተሕማናታ። ተሕማናታ፣ አይዋ። ኩሉ ዲቡ ርኤኩ እብላከ። ወላሂ እለ ሲሃ አልኮ አነ። ሲሃ አልኮ ከቀድየቱ ዐለት ሐተ ሽውየ፣ ገሌታይ ምን አጋግዳ ወሐሶሴት ዐለት። ያ ራክ፣ ምን ገብእ ሌከ? አናመ እግል ቅድየት ማጻነ። ላኪን እሊ መፍሁም ተ ያኺ። ዛኪ፣ ቅዌት ሕዝብና አይ ዐማር እግሉ ማጽእ ኢትግበእ እግል ይትዋቀዕ ፈርሀከ። ክመ ናይ ቀደማር ቱ ሸቅልዬና ሐቢቢ፣ ላኪን እለ ሸህር ክምሰል እለ ሸህር ፍጉር ራእይ አና። ያኺ ሸህር ፍጉር፣ ፍጉር ምን አስበብቴ? 25 ዮም ወለ ገሌ ጋይስ ሀለ። ንኢሽ ዐባይ ቅድየት እንዴ ኢረክብ አፉነ ነሽፈ። አይወ፣ ልበአስ አለቡ፣ ለአክተልፍ አለቡ። ሕነ ለነሐዝየ ሚ ተ? ንኢሽ፣ ንኢሽ፣ ንኢሽ ሐበቴ፣ ክልመ ክልመቴ፣ ክልመ ክልመቴ፣ አይወ። ወላ እንዴ መሳና፣ ክልመ ክልመቴ። መሻክል ቱ ወላሂ። አላህ ከሪም። ናይ ተሰቴና ምን አስቴከ? ባይ፣ ስም ስቴ። ያ እም ሳብር፣ አነ ሱቅ እግል ጊስ ቀዩር ህሌኮ። ለጀመለት ላኪን ያሬት ምን ወዴ አርእስነ ሰቴነ ምነ ወግስነ። ወንድ ናይለ ሐልፈት ሸህር ህሌት እግልነ። ስከር ላኪን ይሀላ። እም ሳብር፣ ለግሬሻት ለን ክመ ለቤሌከ ሕጉዝ አርትዐኮባን። ከሕጉዝ ሕጉዝ ምን ለልትዐብ ሳብር። ተህይብ ዐልከ ምን ገብእ ሐሰብ መቅደረትከ ተህይብ። 50 ተህይብ፣ 100 ተህይብ። ክም ታጅር ሳክት ጀቅፎ ተህይብ። እም ሳብር፣ ሕጉዝ ዐለ ረቢ ለሕጋዘነ ሚ ትገብእ ሌክ። ክእንተ በይንከ ዐልከ ዲብለ ሱቅ። አብ ሳብር፣ ሳብር፣ ሰላሙ ዐለይኩም። ወላሂ ደሐንዬቱ፣ እትለ ሆስፒታል ዲበ ሓሊ ራግድ ዐለ። ወአዜ ህዬ እግል ልፍገር ቤለውኒ። ከናይለ ታክሲ ወናይለ ዐራብ እሊ ሰአልኮ 400። አብ እትሊ ሱጋይ ገሌ አዳም ረከብኮ ምን ገብእ እግሉ እትከረዕ ዐልኮ ምድር እንዴ ኢመሰ ዲቤ። ያ ምሳህል እሙር፣ ወላሂ አነ ዲብ ግሬሻት ናስእ ዐልኮ ናይ ማህየቼ፣ ናይለ መሳሪፈ አጀኒት። አነ ወላሂ ግሩሽ ዲብ ጎር ያለቡ ጎር እግል ኢበለከ። እለ ወደ አምሪ ህሌኮ ወእግል ሀበከ ያክለ ዘርፍ በስ ረቢ ልስደበ እንሻአላህ። ከላስ አብ ሳብር፣ በዲር ዲታ ገድም ምንከ ሰአልኮ ደሄ ለምስሉ እንዴ ኢመሰ ዲበ እግል ኢጊስ። በስ ምርወት ምስልከ ተጽናሕ አብ ሳብር። አሚን፣ አሚን። ወላሂ ምግን ኢደ ያኸ መጽኤኒ ወአርትዐኩ። በስ አልሐምዱሊላህ እም ሳብር ለጃረቤ ደፍዐኩ። ሰላም ዐለይኩም። መርሐባ፣ መርሐባ ፈጡመ፣ መርሐባ። ፈጡመ ምን ከልወት መጽአት፣ ማሻአላህ። ብራቮ፣ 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 ሰላም ብራቮ፣ ብራቮ። መርሐባ፣ መርሐባ። ብራቮ፣ ብራቮ፣ ብራቮ። ንዕብለ ገሴ። ያ ሰላም። ከልወት ዐለኪ? ከልወት ግስኪ? ፍጡር ሀቢኒ። ፍጡር? ያላ ከላስ፣ እኛ ግን ንብላዕ። አነ እብለከ ህሌኮ፣ አነ ሐቴ ኢተክተፈ ምንዬ፣ ወርኢከ ህሌኮ፣ ርኢከ እኩይ ህሌከ ወላሂ፣ እኩይ። ስምዐኒ ዘበስ፣ ስምዐኒ እንተ። ሚ ውደየ መስለከ? አነ ርኤከ ህሌኮ፣ ርኤከ ህሌኮ፣ ክል ገጽከ ዮመቴ ቂመት ግልብብቱ ህሌት። ወላሂ በስ ልኹም ህሌከ፣ እንታይ ህሌከ። አነ ልኩም ህሌኮ ወለ እንተ? አነ በዲር መልኩም አነ፣ ላለ በለቼ ዲ ለሽቁል ወሊታት ወለተዐብ ለክመኒ። አዜ እሊ መዋድዕ እሊ ለልሰተር ኢኮኒኒ። አነ ለተሕመንተሕ ለናያ ከበሮ ሀለ እግልዬ። አማነ ለእስካብ ከለተከክ እሊ። እለ ቀጸለ እለ እግልከ ሹም እንደ ረክበት ሚቱ ለክን ለአዳል ለዐለ ሀለ። ያ ራኪ፣ አነ ሐበት መሻክል ይሀለየ። ወለ ቀጸለት ብለሌከ እግልዬ መልከት። ቀደምለ አልሐምዱሊላህ መሻክል ይሀለ እግልዬ። ያኸ አነ አምረከ፣ አነ አምረከ፣ ወ28 ሰነት እንተ። እብ ሰበት እሊ መሻክለ ወአዝወዓተ ወከርከበተ ወድ 36 ኢለ 40 ጋይስ መስል ህሌከ አዜ። አማን ህሌከ? አዜ እለ በዐል ሚ ተ በዐል ሚ እግል ነአፍጠና ቱ። ያራጊ፣ አው ይፈጠነ ወስከ እንተ። ላ፣ ላ፣ አነ ርኢሀ እግልከ ህሌኮ፣ በስ እንተ ሚ ውደ እግልዬ መስለከ? ጸገትከ ውዴኒ እንዲኮን፣ እትለ ሐንቴከ እግል አብርከ ቱ። ወእለ እበ ርኢሀ ህሌኮ አነ ሰምዐነ ህሌከ፣ እብስ እንከ ግተአሰሌከ። ነሳቢ ተ፣ ነሳቢ። ያራጊ ፍጠን። ነሳቢ ተ። ያራጊ ፍጠን። አነ መሻክል ያለ የብለከ ህሌኮ። አነ ምን ዘማን ፋጥን አነ፣ ላኪን እግለ እግል ነአፍጥና ቱ እብለከ ህሌኮ። እንተ በሪ፣ እንተ በሪ፣ መሻክለ ኩሉ ራኢ ህሌከን ወላ ዙዓተ። በስ ሚ ውደ እግልዬ መስለከ? السلام عليكم. وعليكم السلام. تمام؟ أهلا وسهلا. ما شاء الله. ቤት ኢንሻአላህ ለዓለም ደሐን ትገብእ። ኩለ ሐሊብ ነምጽእ ለእግል። ወላሂ ሰሐ ግሩም ህሌኪ። እንዴ ልከለስ ለሐሊብ በስ አዜ ትዛቢ። أيوة. كيف الحال؟ تمام، تمام. الحمد لله. ወላሂ እም ሳብር አነ ጄራን አነ። ወክም ጄራን ህዬ አነ ሐቅ ቤ ጄራንዬ ግሩም እግል ለህሉ ሐዜ። እግል እግመል እግባእ ውብዕድ በህለቼ ቱ። ስብሓንላህ ለአያም እለ አብ ሳብር ክም በዲሩ ርእየ ህሌኮ አነ። ምግብ ቲበል ተሐዘ ህሌከ? ወላሂ በስ ሽወየ እንቲ ወለት ገቢለት እንቲ። ሐቅ ብኪ። ሐቅ እንዴ ልከየድ አነ ብካቶ ትም እንዴ ቤልኩ ለርኤኪ፣ ወላሂ ደሚርዬ ወድዩ አነ። ያ ወሰ። ደሐንካቱ? ደሐንቱ፣ በስ ምን ኢደ መስለክ? አነ ብካቶ አነ ተአምሪ። ሐሬ ሐቂ ከፎ ክምሰል አፈግሩ ምኑ ኖሼ እምበር አነ። አይወ፣ ፈጅር ሐቆ ለዐስር ሐንቴለ ዕጨይ ናይ ቀጼ ባክ ጆከር ሀላ ዲቡ ንትጋበእ። አይወ፣ አሰላሙ ዐለይኩም ወረሕመቱላሂ ወበረካቱ። انتصار، انتصار، انتصار. دقيقة. عندما الليلين. الحمد لله. بخير. ما شاء الله. እሎም ዐድ፣ ዐድ ሳብር። ዐድ ሳብር። ዐድ አብ ሳብር። አብ ሳብር። ደሐን ዐለው ገብእ? ወላሂ በረ አነ ኢደሌኮም። ኢደሊ። ገሌ መሻክል ወገሌ ሽውየ ለቤት አስዋቱ ውቁል ዐለው። ገሌ መሻክል ዐለ ኢሰምዐኪኒ? አሳብር እሎም ጀራንኩም። ሌኪኒ? ናም፣ አይዋ፣ ሳመት ይተሌን። ይሰማኪኒ? ናም፣ መሻክል አለቡን። ማሌሽ በጋ። ማሌሽ፣ ማሌሽ። خلاص፣ አብጠርናኪ። መለይ፣ መለይ። መለይ ኢቲሙት ነፍስከ ቄቅ ግተብል ቅሩብ ሀሌከ። ሐቆ እስረተ ኢተአምር በልሽ አዘመነ። በጥለ ያኼ። አነ ኖሼ እግል እሰረ እንዴ ቤልኮት እንዲኢኮን፣ እለ ሙረ ብዝሓም ሀለው። ሰማዕከኒ? ሐሬ አነ፣ ሐሬ አነ ዲበ መሕበር እብለ ወእብለ፣ እብለ ወእብለ በህግየ እቡ ክም ካረፍኮከ ጢግ አብለካ ዲበነ። ስምዐኒ እስታዝ፣ አወል እለ ከረባተ ምን ጃዝፈ፣ እሊ ዲገ ማይ ነፍሒ ሬከው፣ ዲገ ማይ ነፍሒ። ግራከ ስዱይ ቱ ወታማ። ዲጋቱ ከረባተ አስር የሌካን እንተ ምን አያም። ሐሬ፣ እተ መሕበር ከፎ እንደ አተብረኮከ፣ እንደ አተብረኮከ ስዩም ለአተብለካተ። እ? ተማም ሌከ? አላ፣ ወላሂ ተምነ እንተ። ለትምኔት ገድም ሰኒት ኢኮ። ላደርሰከ ወላተደርሰነ ህዬ ለአምዕል ትርኤናቱ። አይወ። አወል ለቀድየት አብሕተኒ፣ አብሕተኒ ብዙሕ ተደኹላት ኢትውዴ እቼኒ። ያ መዐልም፣ እለ አነ አምረ ህሌኮ እለ ቀድየት እለ። ዲቤ ሕዳገ። አይወ። ደሐን አነ ወእንተ በስ እተ መሕበር ለትራክበነ። ያ ሐቢብነ ከፉነ ቶም፣ ሰማዕከኒ እንተ ለሲት ተሊ እው ለናስ ተሊ አነ ህይ ለሲት ተሊ። ለናስ አብሕተኒ፣ ለናስ አብሕተኒ በስ። ለናስ አብሕተኒ። ለናስ ምስል ለናስ እንተ ጃርጆክ በል ወአነ ህይ ለሲት እግለ ተማም እግለ ፍህማቱ ሰማዕከኒ። እለ ቀድየት ተማም ሐባሪኮ እንተ ወዴናሃ ርኤከ ግንም ጨሮም ብና። ኦሮትነ ለምባቱ ኦሮትነ ክርቢት። አላሁ አክበር። ሳክት ነክተልፍ ሰሌነ። አባን ክልክ፣ ላኪን እተ መሕበር ክመ ቅጹባም ዲብ ሐድ ንግበእ ብነ። ክለ አምረ ልባም ቅጹብ። እምበልሁ፣ እምበልሁ፣ አነ አይ ቀድየት ራፍዐ። አይወ። እግልከ ሐቆ ምድር አፍራስኮ። አይወ። ሸቄኮ ይብልኒ። እተ ቀድየት ዐድ ሕድ ህነ። እተ ቀድየት ሰምዐኒ። አዜ ሰማዕከኒ፣ እለ መዲነት ንኢሽ ተ። ምስል እግል ንገሰእ ለብናን፣ ምስል እግል ልርአውና ልቡሊ። እለ መሳሪፍ። ወለ አምሮ ልቡ፣ ወምን ምስል ተትገሰድነ፣ ወለከረባታ፣ ለከረባታ። ያ፣ ሐቆ ተሐለልከ ምና፣ ሐቆ ተሐለልከ ምና፣ በደል ስኒን ሸብልክ ፈትሕ ወተአስር ሐተ ሜለፋና፣ እበ ሽንቅቅ አበልኮ ቂቅ ያብለከ ወይኻርጀከ። መተዓርፍ፣ ሀለ፣ መተዓርፍ፣ ገለ ምነ ሰልቀ ሳትል ሌከ መስለን። ሰላቂት ይሰታነ። ከላ ተፍተፍ ምነ ተመጽእ ሌከ። እሊ ሽቅልከ ለተብለናቱ። አላሁ አክበር። ስኒን አርሕማን፣ ስኒን አርሕማን። ከአነ በዐል ዞር ሀይ አነ። ተሐይስ፣ ተሐይስ። ተሐይስ። ከም ወክድ አድረስናከ፣ አድረስናከ፣ ወላኪን ለሐንገልከ ኢልትከበትኒ። አነ ሐንገሌ ፊኖት ያ ወለድ። ባይ። ፊኖት ሐንገሌ አነ። ፊኖ ሹፍ ያ አኺ፣ ወትብል ሌከ ወሐማት። ፈክር፣ ፈክር፣ እበ ቅድየት ፈክር፣ እበ ቅድየት ፈክር፣ እስኬ መሉ ለጠፍጠፍ። እበ ቅድየት ፈክር ረክዝ። ከእንተ ትመላሐጥኒ ሌከ ያ ራኪ፣ አነ ክነ እብለከ ብለ ገሽኒ ሌከ። ዛኪ፣ ዛኪ፣ ንሕሰብ ሽውየ ምግብ ይበልጡ ፈጅር። በስ፣ ንሕሰብ፣ በስ፣ በስ። ንሕሰብ። አይወ፣ ሳዐ ሾከ ማጽአም ህሌነ። ሾከ ማጽአም ህሌነ። አይወ። አብልሰኒ አዜ። አትሃጌኒ እብለከ ህሌኮ። አትሃጌኒ፣ አብልሰኒ፣ አብልሰኒ፣ ሼጣኔ ኢትወለዕ እቼ። አዑዙ ቢላህ ምንከ፣ ከላስ፣ በረፍ በል። በረፍ ወደ፣ አይወ፣ በረፍ እብል። ያ ጀማዐት አልኬር፣ ወላሂ ለእናስ እናስ መስኪን። ላኪን እሲት ፋስ ወፋስ። አዜ ኢሳዕዱ፣ ኢትረፍዕ እግሉ፣ ኢትከብድ። ክዝብ፣ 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 ሐሰት፣ ሐሰት፣ ሐሰት። ወለ እሲት ሐኒነት፣ ርሒመት ወለ ሰብተ። ላኪን ለእናስ ምስል እሊ ሸይጣን እንደ ትፋሀመ፣ እሊ ዲብ ፍንጌሆም ፍንጌር ወደ ሀለ ያ ጀማዐት አልኬር። እንዲኮን በሪአት ተ። አይወ። አዜ በለስ። ከዛብ መልዑን። መልዑን እንተ። ከዛብ መልዑን እብለከ ህሌኮ። ጽናሕ፣ ጽናሕ፣ ያው ብሰው፣ ያው፣ ቆም በል ሐት። ስምዐኒ፣ አነ፣ አነ፣ አነ። አይወ፣ እንተ፣ እንተ። መርሐበ ይባ። አነ እሙር ሕቡር አብካቶ ዲብ ቀርናይ አፍሪቃ ራኪ ልብሉኒ። ማሻአላ ራኪ። አይወ፣ ወገሌ ጠይባት ህዬ ራኪታይ ለልብላመ ህለያ። ራኪታይማ። አይወ። እንታ ምን ንብሉከ? አነ? አይወ፣ እንታ። ተማም። መሕበር ጋምል ቱ ወከረባታ መግድ ሰዓት ላኪን ሽወይ ማለሽ። አይወ፣ እንተ በዐል ከረባታ። ኮይስ። አነ አብካቶ ዛኪ ምን ሐሰት ሳኪ ጀላብ አማን ስኒን ባክ እትበህል ዐለው። በስ፣ እትሊ ድወል ከሊጅ ህለው ጀማዐት ምስል ደርሶ ለዐለው። እብ ቃኑን ዳርሳም ቶም ወእብ ቃኑን ማስትሪ ዲግሪ ደሐረው። አነ ላኪን ኢደሐርኮ ምስሎምኒ ወደሐርኮ። ወላኪን አንገ ዋጋይ ለሞትኮ። ዛኪ፣ ዛኪ እግል ፍንጌር ከልዑ ታኪ። እስተዕፍርላህ። እስናቱ ባኪ። እስተዕፍርላህ። አሰናይ አመርናከ። ያ ጀማዐት። አይዋ። አተላሌ። በህደሌከ። ደሐን፣ ደሐን። ደሐን ፋህምኩም ህሌኮ። አና ለቅድየቼ እብ እስባታታ ወእብ ኩሉ ሺ። እስባታ ሄኒ፣ እስባታ እሊቱ። ሽራብ። ሽራብ፣ ሽራብ፣ ሽራብ። ሽራብ፣ ሽራብ። እሊ ራስ፣ እሊ ራስ ርኤካ ብርድ ቀዓት ሎት እሊ። ሰበት ደሐን ኢኮን። ሰበት ደሐን ኢኮን። ሰበት ትልከፋት ልከፋከፍ ምን ካለ እንታ። يا جماعة الخير، يا جماعة الخير. سامحوني، سامحوني. بارك الله فيكم. አነ እስባት ብዬ ክምስል ናይ እሊ ቃል በቀለ ኢኮን። አይወ፣ ተማም። ምን ሸዋሺ እንተ ማኒ፣ ምግብ ትስቴ ቱ እንተ? መኸሰከ፣ እንሻላ ሰኖ ሆይ ጠልብ አነ። እግልዬ እንደ ትቤ አፎ ስበር ሰቀርቲ ይሰቴ። አነ ላኪን ሻሂ ሐድ ተጊል እግል እጥለብ። አነ ህዬ ከይተናይከ ሐሊብ ለንኢሽ ኩባየት እግል እስቴ ቱ። አነ ከይተናይከ ከርከደ ከቢር፣ ከርከደ ከቢር እግል እስቴ። አነ ህዬ ከይተናይከ ኮከት ብርድት ለተገሰዕ እግል እስቴ ቱ። አይወ፣ እግለ እግል እጥለብ ቱ አነ። ከይተናይከ፣ ከይተናይከ ካሰት ኮከብ ብሩድ እግል እጥለብ ቱ አነ። አዘ ብረድ ዲበ። አይወ፣ አነ ህዬ ከይተናይከ ዐረብየት ናይ ኮካኮለ ምስል ጀራረ እግለ እግል እጥለብ ቱ። እት ምግቱ እበዩ፣ ምግቱ እበዩ። እንሻለ ዲብ ባስከት እገልቡ። ተሐይስዬ ምን ማለ? አምሳላት እሊ። እሊ ክም በልዐክ ትስሐቂ ቤለ ወድ ሐሺል፣ ኪርኪር ኢተብዜ። ሀበይ ልበይ ለዐሬ ዕፍን ተ ልብል ቤለው፣ ወለ ከበራ ለብከ። ብዬ፣ ብዬ፣ ኦ፣ ዛኪ። አለ ራኪ፣ ራኪታይ። ግላብ ኬካቱ ተሐሌኒ ሌከ ምሽ? أهلا وسهلا، أبو صابر. مرحبا، أبو صابر. وصل، وصل، وصل. وصل الحين. والله مشكلة يا أخي. آخر يا أخي، ما جينا إيش يقول التلفون لكم؟ مشكلة. ሄሎ። مرحبا يا أم صابر. مرحبا أبو صابر، كيف الحال؟ كيف حبيبتي، تمام؟ تمام، تمام، الحمد لله. ما شاء الله. والله يا أخي صدقي، ለጀማዐት እሎም አቡካቶታት። አዮ፣ አብ ሳብርማ፣ እሎም አቡካቶታት ኢኮን ያኽ፣ መጃኒን ቶም ሽቁል አለቦም ሳክት። አዮ፣ ጀማዐት እሎም ሽቁል ሸቀው። ታሳርቡ ያኽ፣ ዲብ አካኑ ወተለይ ተሐት እንዲ ጸንሐው ነተምሪ። አየ። خلاص، خلاص، ጠዋሊ፣ ተማም፣ ተማም። አዜ መድሐር ሌትኩም፣ ወዴኩም አርፍዐው። መርሐባ። እንቱም ሐቅ እግል አፍግር እከ፣ ሐቅ እግል አፍግር እኪ፣ ሐቅ እግል ሀበከ፣ ሐቅ እግል አፍግር እግልኪ ትብሎ ዐልኩም። እም ሳብር ህዬ፣ ያ ረቢ እብ ህሙም ሀቀቀ እንሻአላህ ትብለኩም ህሌት። አስተግፊሩላህ አልዓዚም።